ܩܕܝܫܐ ܕܝܠܗ ܗܘܝܐ ܚܕܒܫܒܐ ܬܠܝܬܝܐ ܕܨܘܡܐ ܡܪܢܝܐ، ܡܢ ܓܘ ܕܐܗܐ ܒܝܬܐ ܕܡܪܝܐ ܒܫܡܐ ܕܡܪܬܝ ܡܪܝܡ ܓܘ ܡܪܥܝܬܐ ܕYjönköping. ܩܘܪܒܢ ܟܠܢ ܟܗܢ̈ܐ ܘܫܡܫܢ̈ܐ ܘܡܙܡܪ̈ܢܐ ܕܡܣܩܚ ܩܘܠܣ̈ܐ ܘܫܘܒܚ̈ܐ ܠܫܡܐ ܕܐܠܗܢ ܣܓܝܕܐ، ܘܕܒܚܐ ܥܠܝܐ ܘܥܓܒܢܐ ܕܝܗܒܠܗ ܩܐ ܕܝܢ ܒܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܟܕ ܨܠܘܝܐ ܝܘܢ ܒܡܚܝܠܘܬܐ ܕܐܠܗܐ ܗܝܪ ܘܣܢܕ ܘܡܩܘܐ ܩܐ ܟܠܘܟܘܢ ܨܝܡ̈ܐ، ܐܢܝ ܕܩܪܒܘܢܐ ܝܬܘܢ ܒܗܝܡܢܘܬܐ ܠܕܐܗܐ ܨܘܡܐ ܥܠܝܐ، ܐܝܢܝ ܟܠܗ ܐܒܗܬܢ ܡܢ ܕܪ̈ܐ ܩܕܡܝ̈ܐ ܗܡܢ ܫܪܝܬܐ ܕܡܫܝܚܝܘܬܐ، ܘܒܫܢ̈ܐ ܕܥܒܪ ܐܚܢܢ ܕܝܘܚ ܚܝܐ ܓܘ ܡܕܢܚܐ، ܟܐ ܚܙܚ ܗܘܐ ܕܐܟܝ ܐܒܗܢ ܟܐ ܨܝܡܝ ܗܘܘ ܠܐܗܐ ܨܘܡܐ ܒܗܝܡܢܘܬܐ ܦܚܝܬܐ. ܐܗܐ ܨܘܡܐ ܪܒܐ ܦܪܝܫܐ ܝܠܗ ܡܢ ܟܠܗ ܨܘܡ̈ܐ ܐܚܪ̈ܢܐ، ܐܝܢܝ ܕܟܐ ܩܪܚ ܠܗܘܢ ܨܘܡܐ ܕܥܐܕܐ ܙܥܘܪܐ، ܕܝܠܗ 25 ܝܘܡܢ̈ܐ، ܝܢ ܒܥܘܝܬ̈ܐ، ܝܢ ܕܘܟܪܢܐ ܦܪܝܫܐ. ܐܗܐ ܨܘܡܐ ܝܠܗ ܨܘܡܐ ܩܕܝܫܐ ܘܡܪܢܝܐ، ܐܝܡܢ ܕܒܐܡܪܐ ܝܘܚ ܡܪܢܝܐ ܣܒܒ ܡܪܢ ܒܓܢܗ ܩܡ ܨܝܡ ܠܗ. ܘܐܝܡܢ ܡܪܢ ܨܝܡ ܠܗ ܪܒܐ ܦܪܝܫܐ ܝܗܘܐ ܨܘܡܐ ܕܡܪܢ ܕܝܢ، ܐܝ ܕܐܚܢܢ ܒܐܟܠܐ ܝܘܚ ܒܫܬܝܐ ܝܘܚ. ܐܝܢܐ ܡܪܢ ܐܝܟ ܕܚܙܝܐ ܝܘܚ ܡܬܝ ܡܪܩܘܣ ܘܠܘܩܐ، ܟܬܒ ܠܗܘܢ ܩܐ ܕܝܢ ܩܕ ܝܗܘܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܠܐ ܐܟܠܬܐ ܘܠܐ ܫܬܝܬܐ. ܩܐ ܒܘܬ ܕܐܗܐ ܐܝܡܢ ܕܟܐ ܐܡܪܚ ܨܘܡܐ، ܡܥܢܝܐ ܕܝܢ ܝܠܗ abstination، ܝܢ امتناع ܡܢ ܐܟܠܬܐ ܟܠܢܐܝܬ. ܡܪܢ ܐܗܐ ܨܘܡܐ ܩܡ ܨܝܡ ܠܗ، ܘܒܚܙܝܐ ܝܘܚ ܡܪܩܘܣ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܫܒܘܩ ܡܢ ܝܘܡܐܝܬ ܟܐ ܦܐܫ ܗܘܐ ܓܘܪܒܐ ܡܢ ܣܛܢܐ، ܗܪ ܒܕܗܝ ܥܕܢܐ ܙܐ ܒܐܡܪܐ ܝܠܗ ܩܕ ܝܗܘܐ ܥܡ ܚܝܘܢ̈ܐ، ܚܝܘܢ̈ܐ ܣܪܝܚܐ، ܐܢܝ ܕܒܚܙܝܐ ܝܘܚ ܩܕ ܥܕܢܐ ܕܒܪܝܬܐ ܐܠܗܐ ܡܣܘܠܛܢܐ ܠܗ ܬܚܘܬ ܐܝܕܐ ܕܐܕܡ، ܩܕ ܩܪܝ ܗܘܐ ܠܗܘܢ ܝܗܒܠ ܗܘܐ ܠܗܘܢ ܫܡܢ̈ܐ، ܐܝܢܐ ܣܒܒ ܚܛܝܬܐ ܕܥܒܪܗ ܓܘ ܥܠܡܐ، ܗܘܐ ܠܗܘܢ ܚܝܘܢ̈ܐ ܣܪܝܚܐ ܕܪܩܘܒܠ ܕܟܝܢܐ ܕܒܪܢܫܐ. ܩܐ ܒܘܬ ܕܐܗܐ ܨܘܡܐ ܕܡܪܢ 40 ܝܘܡܢ̈ܐ، ܘܣܛܢܐ ܓܪܘܒܗ 40 ܝܘܡܢ̈ܐ، ܒܕܗܝ ܥܕܢܐ ܙܐ ܒܐܡܪܐ ܝܠܗ ܡܪܩܘܣ ܩܐ ܕܝܢ ܝܗܘܐ ܥܡ ܚܝܘܢ̈ܐ ܣܪܝܚܐ. ܓܘ ܕܐܗܐ ܡܕܒܪܢܘܬܐ ܕܨܘܡܐ ܡܪܢܝܐ ܒܬ ܚܙܚ ܩܕ ܗܡܫܐ ܡܫܝܚܐ ܡܚܙܘܝܐ ܝܠܗ، ܡܠܘܦܐ ܝܠܗ ܩܐ ܬܠܡܝ̈ܕܗ ܢܝܫܢܩܐ ܕܡܟܝܟܘܬܐ، ܘܒܕܗܝ ܥܕܢܐ ܙܐ ܡܠܘܦܐ ܝܠܗ ܩܕ ܗܘ ܗܕܝܪܐ ܝܠܗ ܩܕ ܐܣܩ ܠܐܘܪܫܠܡ، ܩܕ ܩܒܠ ܚܫܐ ܘܡܘܬܐ ܘܙܩܝܦܘܬܐ. ܩܐ ܒܘܬ ܕܐܗܐ ܐܕܝܘܡ ܡܬܝ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܡܢ ܐܘܢܓܠܝܘܢ ܕܝܗ، ܟܕ ܒܝܕܥܝܐ ܝܘܚ ܡܬܝ ܒܢܘܫܗ ܝܚܝܕܝܐ ܝܠܗ ܕܟܬܒ ܠܗ ܩܐ ܕܝܢ ܒܠܫܢܐ ܥܒܪܝܐ، ܝܢ ܒܠܫܢܐ ܐܪܡܝܐ ܕܟܐ ܩܪܚ ܠܗ، ܫܒܘܩ ܡܢ ܡܪܩܘܣ ܘܠܘܩܐ ܘܝܘܚܢܢ ܩܐ ܕܐܢܝ ܟܬܝܒܐ ܝܢܐ ܒܠܫܢܐ ܝܘܢܝܐ. ܡܬܝ ܒܟܬܒܐ ܝܠܗ ܒܠܫܢܐ ܥܒܪܝܐ، عبري، ܣܒܒ ܩܐ ܝܗܘܕܝ̈ܐ ܒܟܬܒܐ ܝܗܘܐ. ܒܚܙܝܐ ܝܘܚ ܩܕ ܗܡܙܘܡܐ ܝܠܗ ܡܪܢ، ܒܐܡܪܐ ܝܠܗ ܩܕ ܐܚܢܢ ܒܣܩܐ ܝܘܚ ܩܐ ܐܘܪܫܠܡ، ܗܘ ܘܬܠܡܝ̈ܕܗ ܒܢܘܫܝܗܝ، ܒܩܪܝܐ ܝܠܗ ܗܡܙܘܡܐ ܝܠܗ. ܐܝܟ ܚܕ ܡܗܕܝܢܐ، ܐܝܟ ܚܕ ܪܒܝ، ܕܓܪܫ ܠܗܘܢ ܬܠܡܝ̈ܕܗ ܦܪ̈ܝܫܐ ܩܐ ܓܢܗ ܠܚܕܐ ܦܬܐ، ܩܐ ܥܠܡܐ ܟܠܗ ܠܐ ܡܘܕܥ ܠܗ ܡܘܕܝ ܝܠܗ ܒܗܘܝܐ، ܐܝܢܐ ܩܐ ܬܠܡܝ̈ܕܗ ܠܐܟܐ ܒܓܠܝܐ ܝܠܗ ܩܕ ܐܚܢܢ ܒܬ ܐܣܩܚ ܠܐܘܪܫܠܡ. ܘܐܝܡܢ ܕܐܣܩܚ ܠܐܘܪܫܠܡ، ܓܪܓ ܡܬܝܬܘܢ ܓܘ ܬܚܡܢܬܘܟܘܢ ܚܕ ܡܢܕܝ. ܓܪܓ ܓܫܩܝܬܘܢ ܩܕ ܐܢܐ ܡܘܕܝ ܒܬ ܐܬܐ ܒܪܫܝ، ܡܘ ܒܬ ܩܒܠܢ. ܝܥܢܝ ܝܗܘܐ ܚܕܐ ܡܗܕܪܬܐ، preparation، ܩܐ ܬܠܡܝ̈ܕܗ، ܩܕ ܐܚܢܢ ܒܬ ܐܣܩܚ ܠܐܘܪܫܠܡ ܗܕܝܐ، ܠܐ ܚܫܒܝܬܘܢ ܒܬ ܩܒܠܝ ܠܢ ܒܚܕܘܬܐ، ܒܬ ܕܪܝ ܘܪܕܐ ܩܡ ܐܩܠܬܢ، ܠܐ، ܓܪܓ ܝܕܥܝܬܘܢ ܩܕ ܐܚܢܢ ܒܣܩܐ ܝܘܚ ܩܕ ܐܢܐ ܒܬ ܦܝܫܢ ܣܘܦܝܐ ܒܐܝܕܬ̈ܐ ܕܟܗܢ̈ܐ ܘܣܦܪ̈ܐ، scribes، ܝܢ كتبة، ܕܝܗܘܕܝ̈ܐ، ܘܒܪܘܢܐ ܕܐܢܫܐ ܒܬ ܦܐܫ ܩܛܝܠܐ ܘܒܝܘܡܐ ܕܬܠܬܐ ܒܬ ܩܐܡ ܡܢ ܓܘ ܡܝ̈ܬܐ. ܡܬܝ ܐܗܐ ܒܟܬܒܐ ܝܠܗ ܩܐ ܕܝܢ ܣܒܒ ܗܘ ܡܚܙܐ ܩܕ ܡܫܝܚܐ ܝܗܘܐ ܦܪܩܐ ܡܢ ܚܠܡܬ ܕܡܟܪܙܬܐ ܩܐ ܥܠܡܐ. ܝܥܢܝ ܗܝ ministry ܕܝܗ، ܗܝ خدمة ܕܝܗ ܩܡ ܥܒܕ ܠܗ، ܡܘܟܪܙ ܠܗ، ܡܘܠܦ ܠܗ، ܡܗܘܕܝ ܠܗ، ܡܒܘܣܡ ܠܗ ܣܡܝ̈ܐ، ܡܘܩܡ ܠܗ ܡܝ̈ܬܐ، ܟܠܗ ܐܗܐ خدمة ܓܘ ܬܠܬ ܫܢ̈ܐ ܘܐܫܬܐ ܝܪ̈ܚܐ ܩܡ ܥܒܕ ܠܗ، ܗܕܝܐ ܦܪܩܐ ܝܠܗ، ܒܠܗ ܡܬܘܒܐ ܝܠܗ ܩܐ ܐܘܪܫܠܡ، ܩܕ ܒܬ ܐܙܠ toward ܠܓܒܐ ܕܨܠܝܒܐ، ܠܓܒܐ ܕܙܩܝܦܐ. ܡܫܝܚܐ ܒܝܕܥܝܐ ܝܠܗ ܐܝܟܐ ܒܬ ܐܙܠ، ܐܝܢܐ ܬܠܡܝ̈ܕܐ ܣܒܒ ܝܗܘܘ ܗܠܐ ܐܝܟ ܒܪܢܫܐ ܦܫܝܛܐ، ܠܐ ܝܗܘܘ ܒܝܕܥܝܐ ܠܡܘܕܝ ܡܫܝܚܐ ܐܬܝܐ ܝܗܘܐ ܘܡܘܕܝ ܝܗܘܐ خدمة ܕܡܫܝܚܐ ܩܕ ܒܬ ܥܒܕ ܗܘܐ ܠܗ ܒܘܬ ܚܛܪ ܕܓܢܣܐ ܕܒܢܝ̈ܢܫܐ. ܩܐ ܒܘܬ ܕܐܗܐ ܩܕ ܐܣܩ ܠܐܘܪܫܠܡ ܓܪܓ ܥܒܪ ܗܘܐ ܓܘ ܐܝܪܝܚܘ. ممكن ܪܒܐ ܡܢܘܟܘܢ ܫܡܝܥܐ ܝܢܐ ܐܗܐ ܚܒܪܐ ܕܐܝܪܝܚܘ، ܟܐ ܡܦܠܚܚ ܠܗ، ܟܐ ܩܪܚ ܠܗ ܩܐ ܕܝܘܟܘܢ. ܐܝܢܐ ܚܕܟܡܐ ܡܢܘܟܘܢ ܒܠܟܐ ܠܐ ܝܢܐ ܒܝܕܥܝܐ exactly ܡܘܕܝ ܝܠܗ. ܐܝܢܐ ܐܝܪܝܚܘ ܝܠܗ مدينة أريحا. ܐܢ ܝܢܐ ܡܢܘܟܘܢ ܐܢܫ̈ܐ ܚܝܫܐ ܠܐܘܪܫܠܡ، ܠܫܢܐ ܥܒܪܝܐ ܦܝܫܐ ܩܪܝܐ ܐܝܪܝܚܘ، ܝܠܗ ܚܕܐ ܡܕܝܢܬܐ ܙܥܘܪܬܐ، أريحا ܝܢ Jericho ܠܫܢܐ ܐܢܓܠܣܢܝܐ. ܘܐܝܟ ܬܢܩܝܒܬܐ ܕܟܬܒܐ ܩܕܝܫܐ ܒܐܡܪܐ ܝܠܗ ܩܕ ܐܗܐ ܝܗܘܐ ܗܝ ܡܕܝܢܬܐ ܩܕܡܝܬܐ ܕܦܝܫܬܐ ܝܠܗ ܒܪܝܬܐ، ܒܢܝܬܐ، ܪܒܐ ܥܬܝܩܬܐ ܝܠܗ. ܘܡܫܝܚܐ ܒܬ ܥܒܪ ܓܘܗ ܘܒܬ ܒܣܡ ܡܢ ܡܪܥܐ ܕܚܛܝܬܐ ܠܙܟܝ، ܘܬܪܝ ܐܢܫ̈ܐ ܣܡܝ̈ܐ ܓܘܗ ܒܬ ܒܣܡ. ܘܐܢ ܓܫܩܝܬܘܢ ܐܕܝܘܡ ܐܘܦ ܐܘܪܝܬܐ ܐܝܡܢ ܝܫܘܥ ܒܪܢܘܢ ܗܡܙܘܡܐ ܝܗܘܐ ܒܥܒܪܐ ܝܗܘܐ ܠܡܕܝܢܬܐ ܐܝܪܝܚܘ ܝܢ أريحا. ܝܫܘܥ ܒܪܢܘܢ ܚܕ 2000، 3000 ܫܢ̈ܐ ܡܢ ܩܕܡ ܡܫܝܚܐ ܥܒܪܗ ܓܘܗ، ܐܝܡܢ ܦܠܛ ܠܗܘܢ ܒܢܝ̈ ܝܣܪܝܠ، ܡܫܝܚܐ ܐܕܝܘܡ ܒܥܒܪܐ ܝܠܗ ܓܘܗ ܩܕ ܒܣܡ ܬܪܝ ܣܡܝ̈ܐ، ܘܙܟܝ ܒܬ ܩܪܝ ܠܗ عشار، ܒܬ ܡܨܠܝ ܠܗ، ܒܬ ܝܗܒܠ ܠܗ ܗܝܡܢܘܬܐ ܘܒܬ ܐܙܠ ܠܐܘܪܫܠܡ، ܒܬ ܥܒܪ ܒܐܘܫܥܢܐ ܘܚܪܬܐ ܒܬ ܦܐܫ ܡܚܝܐ ܥܠ ܩܝܣܐ ܕܙܩܝܦܐ. ܣܝܩܬܐ ܠܐܘܪܫܠܡ ܐܝܟ ܕܐܡܝܪܝ ܒܫܪܝܬܐ ܝܗܘܐ ܠܢܝܫܐ ܕܡܘܬܐ. ܣܒܒ ܡܫܝܚܐ ܡܢ ܫܪܝܬܐ ܐܝܡܢ ܐܬܐ ܠܗ، ܡܗܕܝܢܘܬܐ ܕܝܗ، ܡܠܦܢܘܬܐ ܕܝܗ ܝܗܘܐ ܒܪܘܢܐ ܕܐܢܫܐ ܒܬ ܦܐܫ ܣܘܦܝܐ ܒܐܝܕܬ̈ܐ ܕܚܛܝ̈ܐ. ܬܠܡܝ̈ܕܐ ܠܐ ܡܨܝ ܠܗܘܢ ܦܪܡܝ ܗܘܘ ܡܘܕܝ ܝܗܘܐ ܐܗܐ ܡܥܢܝܐ ܕܡܪܢ. ܠܐ ܝܗܘܘ ܒܝܕܥܝܐ ܩܡܘ ܡܫܝܚܐ ܓܪܓ ܦܐܫ ܡܚܝܐ ܠܙܩܝܦܐ. ܐܝܡܢ ܨܠܐ ܠܗ ܡܢ ܛܘܪܐ ܕتجلي، تابور، ܘܐܡܝܪܗ ܩܐ ܬܠܡܝ̈ܕܗ: ܒܪܘܢܐ ܕܐܢܫܐ ܒܬ ܦܐܫ ܩܒܠ ܚܫܐ ܘܒܬ ܡܐܬ، ܒܚܙܝܐ ܝܘܚ ܫܡܥܘܢ ܟܐܦܐ ܦܛܪܘܣ ܒܓܪܫܐ ܝܠܗ ܠܚܕܐ ܦܬܐ، ܐܝܟ ܕܐܢ ܒܥܐ ܐܡܪ ܩܐ ܕܝܗ: ܡܪܢ، ܠܐ ܥܒܕܬ ܠܗ ܐܗܐ ܫܘܠܐ. ܐܝܢܐ ܠܐ ܝܗܘܐ ܫܡܥܘܢ ܥܒܕܐ ܗܘ ܫܘܠܐ. ܝܗܘܐ ܣܛܢܐ ܕܓܪܘܒܐ ܝܗܘܐ ܩܕ ܡܟܠܝ ܗܘܐ ܩܐ ܡܪܢ ܩܕ ܠܐ ܐܙܠ ܠܙܩܝܦܐ، ܣܒܒ ܒܙܩܝܦܘܬܐ ܕܡܪܢ ܚܛܝܬܐ ܒܬ ܦܝܫܐ ܗܘܐ ܒܛܠܬܐ، ܚܘܟܡܐ ܕܣܛܢܐ ܒܬ ܦܐܫ ܗܘܐ ܫܪܝܐ، ܘܒܪܢܫܐ ܒܬ ܗܘܝ ܗܘܐ ܠܗ ܬܪܥܘܬܐ، reconciliation، ܣܙܓܪܬܐ ܥܡ ܐܠܗܐ. ܬܠܡܝ̈ܕܐ ܠܐ ܝܗܘܘ ܡܨܝܐ ܕܦܪܡܝ ܗܘܘ ܠܗ ܐܗܐ ܡܢܕܝ. ܘܠܐ ܒܢܝ̈ܢܫܐ ܡܨܝܐ ܝܗܘܘ ܩܕ ܦܪܡܝ ܗܘܘ ܠܗ ܐܗܐ ܡܢܕܝ. ܘܗܡܘܢܐ ܝܘܢ ܐܘܦ ܓܘܢ ܐܕܝܘܡ ܡܫܝܚܝ̈ܐ ܗܠ ܐܕܝܐ ܠܐ ܦܪܡܝ ܩܡܘ ܡܫܝܚܐ ܐܬܐ ܠܗ ܘܩܡܘ ܡܫܝܚܐ ܚܫ ܠܗ ܠܙܩܝܦܐ. ܐܝܟ ܒܪܢܫܐ ܙܒܘܢ ܒܬ ܐܡܪ ܚܕ ܐܠܗܐ ܡܨܝ ܗܘܐ ܒܣܡ ܗܘܐ ܠܗ ܚܛܝܬܐ ܕܥܠܡܐ، ܐܡܪ ܦܘܚܠ ܠܗ، ܦܘܚܠ ܠܗ. ܐܝܢܐ ܡܫܝܚܐ ܒܣܝܩܐ ܝܠܗ ܠܙܩܝܦܐ ܒܘܬ ܚܛܪ ܕܝܢ. ܒܚܙܝܐ ܝܘܚ ܝܥܩܘܒ ܐܡܝܪܗ ܡܢ ܫܘܦܐ، ܣܒܒ ܠܐ ܝܗܘܐ ܒܝܕܥܝܐ ܒܢܝ̈ܢܫܐ، ܒܥܝܢ ܐܬܢ ܡܢܕܝܐ ܩܡܘ ܡܫܝܚܐ ܐܙܠ ܠܙܩܝܦܐ، ܣܒܒ ܗܝܟ ܚܕ ܡܢܝܗܝ ܠܐ ܝܗܘܐ ܒܠܕ ܒܐܘܪܝܬܐ، ܐܝܟ ܐܚܢܢ ܠܐ ܝܘܚ ܒܠܕ ܒܐܘܪܝܬܐ، ܘܕܒܝܩܐ ܝܗܘܐ ܒܣܦܝܢܘܝܬ̈ܐ ܝܢ traditions. ܝܥܩܘܒ ܒܐܡܪܐ ܝܠܗ ܡܢ ܫܘܦܐ ܕܝܗܘܕܐ ܒܬ ܐܬܐ ܡܫܝܚܐ. ܝܥܩܘܒ ܦܝܫ ܩܪܝܐ ܝܣܪܝܠ. ܡܝܟܐ ܢܘܒܐ ܠܗ ܓܘ ܐܘܪܫܠܡ ܒܬ ܗܘܐ. ܐܫܥܝܐ ܢܘܒܐ ܠܗ 700 ܫܢ̈ܐ ܡܢ ܩܕܡ ܡܫܝܚܐ، ܡܢ ܒܬܘܠܬܐ ܒܬ ܗܘܐ ܡܫܝܚܐ. ܗܘܫܥ ܢܒܝܐ ܢܘܒܐ ܠܗ ܐܡܝܪܗ ܥܪܩܬܐ، ܘܗܘܡܙܡ ܠܗ ܒܘܬ ܥܪܩܬܐ ܡܢ ܗܝܪܘܕܣ ܠܡܨܪܝܢ. ܐܪܡܝܐ ܢܒܝܐ ܢܘܒܐ ܠܗ ܒܘܬ ܕܝܗ ܡܢܕܪܫ ܒܘܬ ܗܝܪܘܕܣ ܒܬ ܩܛܠ ܝܠܕ̈ܐ ܙܥܘܪ̈ܐ. ܡܠܐܟܝ ܢܒܝܐ ܕܝܠܗ ܗܘ prophet ܝܢ ܗܘ ܢܒܝ ܐܚܪܝܐ ܓܘ ܟܬܒܐ ܩܕܝܫܐ، ܗܡܙܘܡܐ ܝܠܗ ܒܘܬ ܝܘܚܢܢ ܡܥܡܕܢܐ ܒܬ ܐܬܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܙܟܪܝܐ ܗܡܙܘܡܐ ܝܠܗ ܒܘܬ ܕܐܟܝ ܒܬ ܥܒܪ ܠܐܘܪܫܠܡ ܥܠ ܚܕ ܚܡܪܐ ܙܥܘܪܐ. ܘܙܟܪܝܐ ܡܢܕܪܫ ܢܒܘܝܐ ܝܠܗ 30 ܙܘܙ̈ܐ ܒܬ ܦܐܫ ܙܒܢܐ ܡܫܝܚܐ. ܘܕܘܝܕ ܡܠܟܐ ܗܡܙܘܡܐ ܝܠܗ ܒܘܬ ܒܙܡܪ̈ܐ ܒܬ ܦܝܫܝ ܡܚܝܐ ܓܘ ܐܝܕܗ. ܘܐܫܥܝܐ ܡܢܕܪܫ ܢܒܘܝܐ ܝܠܗ ܩܕ ܒܬ ܦܐܫ ܡܚܝܐ ܠܙܩܝܦܐ ܥܡ ܬܠܬܐ، ܬܪܝ ܓܢܒ̈ܐ. ܟܠܗ ܐܢܐ prophecies، ܟܠܗ ܐܢܐ تنبؤات ܕܗܘܝܐ ܝܗܘܐ ܒܘܬ ܡܫܝܚܐ ܗܘܝܐ ܝܗܘܐ، ܘܟܠܗ ܢܘܒܝ̈ܐ ܬܘܡܡ ܠܗܘܢ ܒܣ ܕܐܗܐ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܩܕ ܐܕܝܘܡ ܒܠܗ ܡܬܘܒܐ ܝܠܗ ܩܕ ܐܣܩ ܠܐܘܪܫܠܡ، ܩܕ ܡܐܬ ܒܘܬ ܚܛܪ ܕܝܝ ܚܛܝܐ ܘܕܝܘܟܘܢ ܕܝܬܝܒܐ ܠܐܟܐ. ܩܐ ܒܘܬ ܕܐܗܐ ܪܒܐ ܡܢܢ ܐܕܝܘܡ ܒܢܝ̈ܢܫܐ ܟܐ ܓܫܩܚ ܠܡܪܢ ܐܝܟ ܕܐܢ ܡܘܕܝ ܝܠܗ ܥܒܝܕܐ ܩܐ ܐܢܫܘܬܐ. ܟܐ ܓܫܩܚ ܠمعجزات ܕܝܗ، ܠܐ ܝܢܐ ܪܒܐ ܐܢܢܩܝܐ ܩܐ ܕܝܢ. ܟܐ ܓܫܩܚ ܠܨܘܡܐ ܕܝܗ، ܘܗܝܟ ܥܕܢܐ مقارنة ܒܚܕ ܡܠܐ ܥܒܕܚ ܠܗ ܓܢܢ ܘܐܡܪܚ ܗܘ ܨܡ ܠܗ ܩܐ ܕܝܢ. ܐܝܢܐ ܐܢ ܓܫܩܚ ܐܝܟ ܒܢܝ̈ܢܫܐ، ܐܢ ܓܫܩܚ ܐܝܟ ܒܢܝ̈ܢܫܐ ܡܘܕܝ ܡܫܝܚܐ ܥܒܝܕܐ ܝܠܗ ܩܐ ܥܠܡܐ، ܐܗܐ ܝܠܗ ܕܟܐ ܐܡܪܚ ܠܗ ܚܘܒܐ ܐܠܗܝܐ ܡܘܚܙܐ ܠܗ ܐܠܗܐ ܒܒܐ ܩܐ ܒܪܝܬܐ ܟܠܗ ܝܗܘܐ ܥܠ ܒܘܬ ܙܩܝܦܘܬܐ ܕܒܪܘܢܗ ܡܪܢ ܝܫܘܥ ܡܫܝܚܐ. ܟܠܗ ܚܘܒܐ ܐܠܗܝܐ. هكذا أحب الله العالم. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ. ܟܠܗ ܗܘ ܚܘܒܐ ܐܠܗܝܐ ܦܝܫ ܠܗ ܓܠܝܐ ܥܠ ܓܓܘܠܬܐ ܒܙܩܝܦܘܬܐ ܕܡܪܢ ܝܫܘܥ ܡܫܝܚܐ، ܕܡܝܬ ܠܗ ܒܘܬ ܚܛܪ ܕܝܢ، ܕܐܚܢܢ ܕܝܘܚ ܝܬܝܒܐ ܠܐܟܐ. ܩܕ ܐܚܢܢ ܐܕܝܘܡ ܒܚܙܝܐ ܝܘܚ ܕܝܗܘܐ ܚܕ ܡܢܕܝ ܦܝܫܐ ܝܠܗ ܥܒܝܕܐ 2000 ܫܢ̈ܐ ܩܕܡ ܕܝܢ. ܠܐ ܡܘܚܒ̈ܝ، ܬܟܘܪܘܢ ܐܝܡܢ ܝܘܚܢܢ ܡܥܡܕܢܐ ܓܫܩ ܠܗ ܒܡܫܝܚܐ، ܚܙܐ ܠܗ ܒܐܬܝܐ ܒܝܘܡܐ ܕܡܥܡܘܕܝܬܐ، ܐܡܝܪܗ: ܗܐ ܦܐܪܐ ܕܐܠܗܐ، حمل الله، ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܠܐ ܐܡܝܪܗ ܕܫܩܠ ܠܗ، ܕܫܩܠ، continuity ܐܝܬܢ، استمرارية ܐܝܬܢ. ܡܫܝܚܐ ܕܡܝܬ ܠܗ 2020 ܫܢ̈ܐ ܡܢ ܩܕܡ ܐܕܝܐ، ܝܠܗ ܚܝܐ ܘܝܬܝܒܐ ܝܠܗ ܡܢ ܝܡܝܢܐ ܕܒܒܐ، ܘܝܘܡܐܝܬ ܝܠܗ ܟܠ ܚܕ ܐܢܫܐ ܛܠܒ ܡܢܗ ܟܠ ܚܛܝܬܐ ܕܥܒܝܕܐ ܝܠܗ، ܗܝܓܗ ܦܘܚܠ ܠܗ ܘܗܕܝܐ ܒܬ ܦܚܠ، ܘܝܘܡܐ ܐܚܪܝܐ ܙܐ ܡܢܕܪܫ ܒܬ ܦܚܠ، ܗܠ ܕܗܘ دقيقة ܐܚܪܝܐ ܡܢ ܩܕܡ ܐܬܝܬܗ ܒܬ ܗܘܐ ܦܚܘܠܐ. ܡܫܝܚܐ ܝܠܗ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܝܘܡܐܝܬ ܒܫܩܠܐ ܝܠܗ ܚܛܝܬܐ ܕܥܠܡܐ. ܒܣ ܟܪܝܬܐ ܝܠܗ ܐܠܢ ܟܡܐ ܐܚܢܢ ܒܬ ܐܬܚ ܘܩܪܒܢܚ ܚܠܘܬܐ ܒܘܬ ܚܛܪ ܕܚܛܝܬ̈ܐ ܕܝܢ. ܒܘܬ ܕܐܗܐ ܡܫܝܚܐ ܩܕ ܒܣܝܩܐ ܝܠܗ ܠܐܘܪܫܠܡ ܘܐܡܪܐ ܝܠܗ ܩܐ ܬܠܡܝ̈ܕܗ: ܐܢܐ ܡܘܕܝ ܝܘܢ ܒܪܚܫܐ؟ ܕܐܟܝ ܒܬ ܦܝܫܢ ܡܚܝܐ ܠܙܩܝܦܐ، ܡܝܬܢ، ܘܒܝܘܡܐ ܕܬܠܬܐ ܒܬ ܩܝܡܢ. ܚܙܝܡܘܢ ܡܫܝܚܐ ܐܝܟܐ ܝܗܘܐ ܓܫܘܩܐ، ܒܐܬܝܐ ܝܠܗ ܚܕܐ ܝܡܐ ܕܬܪܝ ܬܠܡܝ̈ܕܐ، ܝܘܚܢܢ ܘܐܚܘܢܗ، ܐܡܪܐ ܝܠܗ ܝܗܘܐ ܝܡܐ ܕܒܢܘܢ̈ܐ ܕܙܒܕܝ. ܬܪܝ ܬܠܡܝ̈ܕܐ ܕܡܫܝܚܐ ܝܗܘܐ ܒܢܘܢ̈ܗ. ܐܬܝܐ ܝܠܗ ܟܣ ܡܪܢ، ܐܡܪܐ ܝܠܗ: ܝܐ ܡܪܢ، ܒܥܝܢ ܚܕ ܡܢܕܝ ܡܢܘܟ. ܣܒܒ ܫܡܝܥܬܐ ܝܠܗ، ܒܫܡܥܐ ܝܠܗ ܩܕ ܡܫܝܚܐ ܒܪܚܫܐ ܝܠܗ ܠܐܘܪܫܠܡ. ܓܘ ܬܚܡܢܬܗ ܐܢܫܝܬܐ ܡܘܕܝ ܝܠܗ؟ ܩܕ ܡܫܝܚܐ ܒܬ ܥܒܪ ܠܐܘܪܫܠܡ ܘܒܬ ܥܒܕܐ ܠܗ ܡܠܟܐ، ܘܒܬ ܗܘܐ ܝܬܝܒܐ ܠܚܕ كرسي ܪܡܐ، عرش ܪܒܐ ܓܘܪܐ، ܘܒܬ ܗܘܝ ܠܗ ܘܙܝܪ̈ܐ. So ܒܐܬܝܐ ܝܠܗ ܚܕܐ ܝܡܐ ܩܕ ܐܡܪܐ ܩܐ ܡܫܝܚܐ: ܒܥܝܢ ܒܛܠܒܐ ܡܢܘܟ ܚܕ ܡܢܕܝ. ܡܪܢ ܐܡܝܪܗ: ܡܘ ܒܥܝܬ؟ ܡܘܕܝ ܒܛܠܒܐ؟ ܒܛܠܒܐ ܝܘܢ ܡܢܘܟ ܕܐܢܝ ܬܪܝ ܒܢܘܢ̈ܝ ܚܕ ܝܬܒܝ ܡܢ ܣܡܠܘܟ ܘܚܕ ܡܢ ܝܡܝܢܘܟ ܓܘ ܡܠܟܘܬܘܟ. ܝܥܢܝ ܐܝܟ ܐܚܢܢ ܐܕܝܘܡ ܒܪܢܫܐ ܟܐ ܓܫܩܚ ܗܡܫܐ ܠܚܩܪܐ ܒܛܝܠܐ. ܒܥܝܢ ܒܪܘܢܝ ܗܘܐ رئيس وزراء، ܒܥܝܢ ܒܪܬܝ ܗܘܝܐ وزيرة المالية. ܐܘܦ ܐܗܐ ܝܡܐ ܕܒܢܘܢ̈ܐ ܕܙܒܕܝ ܗܪ ܗܘ ܡܢܕܝ ܝܠܗ، ܚܫܒܐ ܝܠܗ ܐܝܟ ܕܐܡܝܪܝ ܡܫܝܚܐ ܒܬ ܥܒܪ ܠܐܘܪܫܠܡ ܒܬ ܗܘܐ ܡܠܟܐ، ܒܥܝܢ ܗܘܝ ܘܙܝܪ̈ܐ ܒܢܘܢ̈ܗ. ܡܦܫܡܢܬܐ ܝܠܗ ܕܐܟܝ ܒܪܢܫܐ ܕܗܘܐ ܠܐ ܓܘ ܬܚܡܢܬܐ ܪܘܚܢܝܬܐ، ܐܝܟܐ ܟܐ ܗܘܝܐ ܓܫܩܬܗ. ܟܐ ܓܫܩ ܠܐܗܐ ܥܠܡܐ ܘܠܪ̈ܓܝܓܬܐ ܕܝܗ ܘܠܡܢܕܝܢ̈ܐ ܕܝܢܐ ܓܘܗ. ܐܝܢܐ ܠܐ ܝܗܘܐ ܒܝܕܥܝܐ ܝܡܐ ܕܒܢܘܢ̈ܐ ܕܙܒܕܝ ܩܕ ܡܫܝܚܐ ܐܫܥܝܐ already ܐܡܝܪܗ ܩܐ ܩܕ ܐܢܐ ܒܣܝܩܐ ܝܘܢ، ܒܬ ܦܐܫ ܩܛܝܠܐ ܒܪܘܢܐ ܕܐܢܫܐ، ܒܬ ܩܐܡ ܒܝܘܡܐ ܕܬܠܬܐ. ܝܐ ܝܡܐ ܕܒܪܘܢܐ ܕܙܒܕܝ، ܐܢܬܝ ܓܪܓ ܝܕܥܬ ܩܕ ܐܢܬܝ ܒܛܠܒܐ ܝܘܬ ܚܕ ܡܢܕܝ، ܒܥܝܬ ܒܢܘܢ̈ܟܝ ܡܣܩܬ ܠܗܘܢ ܚܕ ܪܫܐ ܡܬܒܬ ܠܗܘܢ ܠܥܠ ܘܡܟܪܘܒܐ ܝܘܬ ܩܐ ܕܐܢܝ 10 ܐܚܪ̈ܢܐ. ܐܝܢܐ ܐܢ ܒܥܝܬ ܒܢܘܢ̈ܟܝ ܐܣܩܝ، ܓܪܓ ܡܢ ܥܠܬܟܝ ܐܣܩܝ ܠܥܠ. ܠܐ ܗܘܝܐ ܡܢ ܫܪܝܬܐ ܐܙܠܬ ܡܬܒܬ ܠܗܘܢ ܠܥܠ. ܓܪܓ ܡܢ ܥܠܬܟܝ ܐܣܩܝ ܩܕ ܗܘܝ ܠܗܘܢ ܗܝ ܪܡܘܬܐ ܠܥܠ. ܫܡܥܘܢ ܟܐܦܐ ܥܠ ܛܘܪܐ ܬܒܘܪ ܡܢܕܪܫ ܐܝܡܢ ܕܚܙܐ ܠܗ ܡܘܫܐ ܘܐܠܝܐ، ܚܙܝܐ ܠܗ ܓܢܗ ܓܘ ܡܠܟܘܬܐ ܕܫܡܝܐ، ܐܡܝܪܗ ܩܐ ܡܪܢ: ܝܐ ܡܪܢ، ܡܠܝܢܬܐ ܝܠܗ ܩܐ ܕܝܢ ܠܐܟܐ ܗܘܝ ܠܢ ܬܠܬܐ ܩܘܒܘܚܝܬ̈ܐ، ܚܕ ܩܐ ܕܝܘܟ، ܚܕ ܩܐ ܐܠܝܐ ܘܚܕ ܩܐ ܡܘܫܐ. ܣܒܒ ܚܙܐ ܠܗ ܗܘ ܚܩܪܐ ܒܣܝܡܐ ܕܝܗܘܐ، ܝܗܘܐ ܒܕܡܝܬܐ ܕܡܠܟܘܬܐ ܕܫܡܝܐ، ܠܐ ܒܥܝ ܗܘܐ ܨܠܝ ܗܘܐ، ܠܐ ܒܥܝ ܬܦܩ ܗܘܐ ܐܚܪܢܐ ܠܐ ܒܒܟܬܗ ܠܐ ܒܝܠܗ ܠܐ ܒܗܝܟ ܚܕ. ܐܝܢܐ ܡܪܢ ܒܥܝܐ ܐܡܪ ܗܘܐ ܩܐ ܕܝܗ ܩܕ ܐܢܬ ܡܛܬ ܠܡܠܟܘܬܐ ܐܝܬܢ ܙܩܝܦܘܬܐ ܩܕܡ ܡܢܘܟ. ܐܘܦ ܐܕܝܘܡ ܩܐ ܒܢܘܢ̈ܐ ܕܙܒܕܝ ܒܥܝܐ ܐܡܪ ܡܪܢ، ܩܐ ܝܡܗ ܒܥܝܐ ܐܡܪ، ܩܕ ܐܢ ܒܥܝܬ ܒܢܘܢܟܝ ܝܬܒܝ ܓܘ ܡܠܟܘܬܐ، ܐܢ ܐܗܐ ܡܠܟܘܬܐ ܝܐ ܡܠܟܘܬܐ ܕܫܡܝܐ، ܠܐ ܗܘܝܐ ܐܢܬ ܚܪܝܫܐ ܐܣܩܝ ܬܡܐ، ܓܪܓ ܐܢܬ ܒܐܘܪܚܐ ܕܙܩܝܦܐ. ܐܢܐ ܒܬ ܡܝܬܢ ܒܬ ܐܣܩܢ ܠܡܠܟܘܬܐ ܐܒܕܝܢܝܬܐ، ܐܘܦ ܒܢܘܢܟܝ ܐܢ ܒܥܝܬ ܡܛܝ ܬܡܐ ܓܪܓ ܒܐܘܪܚܐ ܕܙܩܝܦܘܬܐ ܐܬܝ. ܐܘܦ ܐܚܢܢ ܕܝܘܚ ܝܬܝܒܐ ܠܐܟܐ ܡܘܚܒ̈ܝ، ܠܐ ܚܫܒܚ ܩܕ ܡܫܝܚܝܘܬܐ ܝܠܗ ܪܒܐ ܦܫܝܛܬܐ. ܠܐ ܚܫܒܚ ܩܕ ܡܫܝܚܝܘܬܐ ܝܠܗ ܩܕ ܐܢܐ ܟܠ ܝܪܚܐ ܚܕ ܓܗܐ ܒܬ ܐܙܠܢ ܥܘܡܪܐ ܘܒܬ ܐܣܩܢ ܡܠܟܘܬܐ ܕܫܡܝܐ ܣܒܒ ܝܡܝ ܡܘܥܡܕܐ ܝܢܐ. ܗܝܟ ܥܕܢܐ ܡܘܚܒ̈ܝ، ܗܝܟ ܥܕܢܐ ܠܐ ܚܫܒܚ ܠܗ ܐܗܐ. ܡܪܢ ܐܝܡܢ ܐܡܝܪܗ ܩܐ ܕܝܢ ܒܘܬ ܡܠܟܘܬܐ ܕܫܡܝܐ، ܠܐ ܐܡܝܪܗ ܚܕ ܬܪܥܐ ܦܬܝܐ ܝܠܗ، ܐܡܝܪܗ ܬܪܥܐ ܥܝܩܐ ܝܠܗ، ܘܚܕܟܡܐ ܐܢܫ̈ܐ ܒܬ ܥܒܪܝ ܓܘܗ. ܘܗܘ ܐܚܪܢܐ ܬܪܥܐ ܦܬܝܐ ܝܠܗ، ܪܒܐ ܐܢܫ̈ܐ ܒܬ ܐܙܠܝ ܒܝܗ. ܬܪܥܐ ܠܡܠܟܘܬܐ ܕܫܡܝܐ ܠܐ ܝܠܗ ܐܚܟܝ ܩܕ ܐܢܐ ܝܪܚܐ ܚܕ ܓܗܐ ܐܬܢ ܠܥܕܬܐ. ܟܡܐ ܝܘܚ ܩܘܪܒܐ ܘعلاقة ܒܡܪܢ ܝܫܘܥ ܡܫܝܚܐ، ܟܡܐ ܐܣܘܪܐ ܐܝܬܠܢ ܡܢ ܡܪܢ ܝܫܘܥ ܡܫܝܚܐ. ܟܡܐ ܒܨܘܡܐ ܝܘܚ، ܟܡܐ ܒܨܠܘܬܐ ܝܘܚ، ܟܡܐ ܗܓܘܝܐ ܝܘܚ ܓܘ ܟܬܒܐ ܩܕܝܫܐ، ܟܡܐ ܐܣܘܪܐ ܐܝܬܠܢ علاقة ܒܝܠܢ ܘܒܝܠ ܐܠܗܐ. ܐܝܟ ܪܒܐ ܓܗ̈ܐ ܐܡܪܢ ܐܕܝܘܡ ܒܬ ܐܬܐ ܚܕ ܒܪܢܫܐ ܡܢ ܒܕܝܪܐ ܝܠܗ ܡܢ ܫܘܠܐ، ܒܬ ܐܬܐ ܡܢ ܣܥܬ 7 ܠܬܠܦܙܝܘܢ، ممكن ܗܠ ܣܥܬ 1 ܒܠܝܠܐ، ܡܢ channel ܠchannel ܗܘܐ ܫܚܠܘܦܐ. ܘܦܠܝܚ ܘܫܒܘܩ ܡܢ TV، ܐܝܕܗ ܙܐ ܓܘ mobile ܕܝܗ ܝܠܗ ܙܐ ܐܘܦ ܬܡܐ ܒܚܙܝܐ أخبار، ܝܢ communication ܕܝܗ ܝܠܗ. ܐܝܢܐ ܟܡܐ ܡܢܢ ܟܐ ܫܩܠܝ 5 دقيقة ܩܕ ܐܬܒܢ ܐܢܐ ܒܝܠܝ ܘܒܝܠ ܐܠܗܐ، ܩܕ ܩܪܢ ܗܡܙܡܢ̈ܐ ܕܝܗ، ܩܕ ܫܒܩܢ ܐܠܗܐ through ܟܬܒܐ ܩܕܝܫܐ ܗܡܙܡ ܡܢܝ، ܘܓܘ ܨܠܘܬܝ ܩܕ ܐܢܐ ܗܘܝ ܠܝ communication ܡܢ ܐܠܗܐ. ܟܡܐ ܡܢܢ ܟܐ ܥܒܕܚ ܠܗ ܐܗܐ ܫܘܠܐ؟ ܒܬ ܚܙܚ ܪܒܐ ܒܨܘܪܐ ܡܘܚܒ̈ܝ. ܩܐ ܒܘܬ ܕܐܗܐ، ܩܕ ܒܪܢܫܐ ܡܛܐ ܠܡܠܟܘܬܐ ܕܐܠܗܐ ܝܠܗ ܡܟܦܬܐ ܕܓܢܐ. ܘܐܗܐ ܡܟܦܬܐ ܕܓܢܐ ܩܕ ܐܕܝܘܡ ܡܫܝܚܐ ܗܘܡܙܡ ܠܗ ܒܘܬ ܕܝܗ، ܒܥܐ ܡܠܦ ܩܐ ܝܡܐ ܕܒܢܘܢ̈ܐ ܕܙܒܕܝ، ܩܕ ܒܢܘܢ̈ܐ ܩܕ ܐܣܩܝ ܠܥܠ، ܒܥܝܐ ܡܢ ܪܒܐ ܕܡܟܦܝ ܓܢܝܗܝ. ܓܫܩܘܢ ܗܘ ܗܡܙܡܢ ܕܡܪܢ ܩܡ ܐܡܪ ܠܗ ܩܕ ܐܕܝܘܡ ܐܚܢܢ ܒܪܢܫܐ ܚܙܚ ܠܗ ܪܒܐ ܥܣܩܐ ܩܕ ܩܒܠܚ ܠܗ. ܘܪܒܐ ܓܘ ܟܝܢܐ ܕܝܢ ܐܝܬܢ كبرياء ܩܕ ܠܐ ܝܘܚ ܡܨܝܐ ܕܥܒܕܚ ܠܗ. ܟܠܢ. ܐܝ ܕܡܫܝܚܐ ܐܡܝܪܗ، ܡܢܝ ܓܘܘܟܘܢ ܒܥܐ ܗܘܐ ܩܕܡܝܐ ܗܘܐ ܐܚܪܝܐ. ܟܠ ܡܢ ܒܣܡܐ ܠܘܟܘܢ ܕܗܘܐ ܩܕܡܝܐ ܒܥܐ ܪܡܘܬܐ ܓܪܓ ܡܟܦ ܓܢܗ. ܗܐ ܡܡܟܟܬܐ ܕܓܢܗ ܘܡܟܦܬܐ ܕܓܢܗ، ܩܕ ܗܘܐ ܐܢܫܐ ܐܝܟ ܥܘܠܐ، ܐܝܟ ܪܝܓܐ، ܒܚܙܝܐ ܝܘܚ ܓܘ ܟܝܢܐ ܕܒܪܢܫܐ ܪܒܐ ܙܚܡܬ ܝܠܗ. ܡܫܝܚܐ ܐܝܡܢ ܐܡܝܪܗ ܩܐ ܕܝܢ، ܐܡܝܪܗ ܐܘ ܒܪܘܢܐ ܕܐܢܫܐ ܠܐ ܐܬܐ ܠܗ ܩܕ ܥܒܕܝ ܠܗ service، ܠܐ ܐܬܐ ܠܗ ܩܕ ܥܒܕܝ ܩܐ ܕܝܗ خدمة، ܐܠܐ ܗܘ ܥܒܕ خدمة ܘܓܢܗ ܝܗܒܠ ܠܗ ܡܢ ܓܒܐ ܕܪܒܐ، ܦܘܪܩܢܐ، خلاص. ܩܐ ܒܘܬ ܕܐܗܐ ܐܕܝܘܡ ܡܘܕܝ ܝܠܗ ܒܫܒܩܐ ܩܕ ܐܚܢܢ ܒܪܢܫܐ ܠܐ ܡܨܚ ܐܡܪܚ ܐܢܐ ܒܘܫ ܝܘܢ ܟܘܦܐ ܡܢܘܟ، ܦܚܠܢ ܠܘܟ، ܦܚܠܬ ܠܝ، ܠܐ ܝܘܚ ܡܨܝܐ. ܡܘܕܝ ܝܠܗ؟ ܣܒܒ ܗܘ pride، ܗܘ كبرياء، ܗܘ ܫܘܗܪܐ، ܗܝ ܪܡܘܬܐ ܕܒܫܒܩܢ ܝܠܗ ܟܠܢ ܒܚܫܒܐ ܝܘܚ ܟܘܟܒ̈ܐ ܝܢܐ ܡܢ ܠܐܟܐ ܡܬܝ ܘܗܠ ܪܫܐ ܕܩܒܪܐ ܕܝܢ، ܟܠܢ ܝܢܐ ܟܘܟܒ̈ܐ. ܟܠܢ ܟܐ ܚܫܒܚ ܠܗ ܓܢܢ ܡܠܟ̈ܐ. ܗܝܟ ܚܕ ܓܘܢ ܠܝܬ ܒܝܓܐ. Too many chiefs، ܚܕܟܡܐ ܝܢܐ Indians. ܐܗܐ ܪܡܘܬܐ ܒܪܢܫܐ ܓܘ ܟܝܢܐ ܕܓܢܗ ܗܝܟ ܥܕܢܐ ܠܐ ܡܨܐ ܕܨܠܐ. ܡܘܕܝ ܝܠܗ ܕܫܒܩ ܩܐ ܒܪܢܫܐ ܩܕ ܨܠܐ؟ ܐܝܡܢ ܕܡܓܕ ܗܘܐ ܐܣܝܪܐ ܒܡܪܢ ܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܢܐ ܡܢ ܗܕܝܐ ܒܬܪ ܡܝܬܐ ܝܘܢ، ܐܝܢܐ ܚܝܐ ܝܘܢ ܒܡܫܝܚܐ ܕܒܚܝܐ ܝܠܗ ܓܘܝ. ܗܘ ܦܘܠܘܣ ܫܠܝܚܐ ܕܝܗܘܐ ܗܘܐ ܓܡܘܥܐ ܓܘܠܐ ܕܐܢܫ̈ܐ ܕܝܗܘܘ ܒܩܛܠܐ ܩܐ ܣܛܦܢܘܣ، ܗܘ ܕܝܗܘܐ ܚܝܠܢܐ ܒشريعة، ܟܠܝܐ ܚܝܠܢܐ، ܗܘ ܡܝܬ ܠܗ ܦܓܪܢܐܝܬ، ܐܝܢܐ ܡܫܝܚܐ ܒܚܝܐ ܝܗܘܐ ܓܘܗ. ܐܝܡܢ ܐܢܐ ܘܐܚܬܘܢ ܒܦܓܪܐ ܡܝܬܚ، ܡܫܝܚܐ ܚܝܐ ܓܘܢ، ܗܝ ܥܕܢܐ ܒܬ ܚܙܚ ܟܡܐ ܒܪܢܫܐ ܡܨܐ ܕܡܟܦ ܠܗ ܓܢܗ، ܟܡܐ ܡܨܐ ܒܪܢܫܐ ܗܝ ܥܕܢܐ ܗܘ ܕܝܠܗ ܒܩܘܠܗ ܩܕ ܐܡܪ، ܐܘܦܢ ܨܒܪ ܠܗ ܩܕ ܐܡܪ ܩܐ ܕܝܗ ܐܠܗܐ ܦܚܠ ܠܘܟ. ܩܐ ܒܘܬ ܕܐܗܐ ܦܝܫ ܠܘܟܘܢ ܩܪܝܐ ܦܛܪܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܐܓܪܬܐ ܕܬܪܝ، ܦܛܪܘܣ ܕܬܪܝ، ܩܦܠܐܘܢ 2، ܒܬ ܚܙܝܬܘܢ ܒܟܬܒܐ ܝܠܗ ܒܐܡܪܐ ܩܐ ܒܘܬ ܕܐܗܐ ܫܠܘܚ̈ܐ ܩܪܝܐ ܡܘܚܒ̈ܝ، ܕܐܚܢܢ ܗܘܐ ܠܢ ܗܘ ܫܘܦܐ ܕܡܫܝܚܐ ܓܘܓ ܠܗ ܒܝܗ. ܐܝܡܢ ܕܨܠܐ ܗܘܐ ܠܗ ܗܘ ܠܐ ܓܘܘܒܐ، ܠܐ ܡܕܥܪ ܗܘܐ ܨܘܪܬܐ. ܩܐ ܕܐܢܝ ܕܡܚܝ ܗܘܐ ܠܗ ܠܙܩܝܦܐ ܗܡܫܐ ܗܘܐ ܒܪܘܟܐ. ܘܒܚܙܝܐ ܝܘܚ ܡܘܟܦ ܠܗ ܓܢܗ، ܘܗܝ ܡܟܦܬܐ ܕܗܠ ܙܩܝܦܐ، ܘܡܘܬܐ ܕܙܩܝܦܐ. ܩܐ ܒܘܬ ܕܐܗܐ ܠܐ ܡܨܐ ܒܪܢܫܐ ܡܢ ܓܒܐ ܕܓܢܗ ܕܡܟܦ ܓܢܗ، ܐܠܐ ܐܢ ܗܘܐ ܐܠܗܐ ܒܚܝܐ ܓܘܗ ܪܘܚܢܐܝܬ. ܡܢܝ ܝܬܘܢ ܒܘܫ ܓܘܪܐ ܡܢ ܐܠܗܐ؟ ܫܘܒܚܐ ܠܫܡܗ. ܡܢܝ ܝܬܘܢ ܒܘܫ ܪܡܐ ܡܢ ܡܪܝܡ؟ ܐܡܘܪܘܢ ܠܝ. ܫܡܝܐ ܘܐܪܥܐ ܕܝܘܟ ܝܢܐ ܝܐ ܡܪܝܐ. ܐܢܬ ܒܗܡܙܡܢ̈ܐ ܕܝܘܟ ܐܡܝܪܘܟ ܗܘܐ ܗܘܐ ܠܗ. ܡܠܐܟ̈ܐ ܒܠܝܘܢ̈ܐ ܕܒܠܝܘܢ̈ܐ ܕܒܠܝܘܢ̈ܐ ܠܝܬ ܠܗ ܡܢܝܢܐ، ܟܐ ܗܘܝ ܒܣܓܕܐ ܡܫܒܘܚܐ ܠܫܡܗ ܩܕܝܫܐ ܟܠ ܪܩܕܐ. ܐܢܐ ܘܐܚܬܘܢ ܟܠ ܚܕܒܫܒܐ، ܘܚܕܟܡܐ ܓܗ̈ܐ ܚܙܚ ܠܗ ܪܒܐ ܙܚܡܬ، ܟܠ ܚܕܒܫܒܐ ܩܝܡܚ ܐܬܚ ܫܟܪܚ ܩܐ ܐܠܗܐ. ܐܝܢܐ ܡܠܐܟ̈ܐ ܕܝܢܐ ܟܪ̈ܘܒܐ ܘܣܪ̈ܦܐ، ܝܥܢܝ ܟܪ̈ܘܒܐ ܗܡܫܐ ܪܥܝܫܐ، ܪܥܝܫܐ ܗܡܫܐ، ܗܡܫܐ ܗܘܝ ܡܫܒܘܚܐ ܠܐܠܗܐ. ܗܘ ܐܠܗܐ ܝܗܘܐ ܕܩܢܘܡܐ ܬܪܝܢܐ تجسد ܥܒܕ ܠܗ، ܝܠܗ ܒܪܘܝܐ ܕܟܠ ܡܢܕܝ. ܐܝܢܐ ܐܝܡܢ ܒܪܐ ܠܗ، ܐܝܡܢ ܐܝܟܐ ܒܪܐ ܠܗ؟ ܠܐ ܝܗܘܐ ܫܡܝܐ ܘܐܪܥܐ ܕܝܗ؟ ܫܡܝܐ ܘܐܪܥܐ ܠܐ ܡܠܝ ܡܢ ܫܘܒܚܐ ܕܝܗ، ܡܢ ܚܩܪܐ ܕܝܗ، ܐܝܟܐ ܒܪܐ ܠܗ؟ ܝܡܗ ܠܝܬ ܗܘܐ ܠܗ ܕܘܟܐ ܩܕ ܡܬܒܐ ܗܘܐ ܠܗ، ܩܡ ܡܬܒܐ ܠܗ ܓܘ ܕܗܝ ܕܘܟܐ ܚܕ ܡܝܙ ܙܥܘܪܐ، ܟܐ ܕܪܝ ܗܘܐ علف، ܚܝܘܢ̈ܐ ܝܐܟܠܝ ܗܘܘ ܡܢ ܓܘܗ، ܬܡܐ ܩܡ ܡܬܒܐ ܠܗ مذود. ܝܗܘܐ ܐܠܗܐ ܥܠ ܟܠ. ܓܘ ܟܠܗ ܗܡܙܡܢ ܐܡܝܪܗ ܒܪܘܢܐ ܕܐܢܫܐ ܠܝܬ ܠܗ ܫܘܦܐ ܕܪܝܫܗ ܡܬܒ ܠܗ. ܘܐܚܢܢ ܒܚܙܝܐ ܝܘܚ ܐܕܝܘܡ ܡܢ ܕܐܗܐ ܒܝܬܐ ܠܕܐܗܐ ܒܝܬܐ ܫܢܘܝܐ ܝܘܚ، ܠܕܐܗܐ ܐܬܪܐ ܠܐ ܝܘܚ ܦܐܫ ܙܘܕܐ ܡܫܢܚ ܚܕ ܐܬܪܐ ܐܚܪܢܐ. ܐܝܢܐ ܡܫܝܚܐ ܕܝܠܗ ܫܡܝܐ ܘܐܪܥܐ ܕܝܗ، ܒܐܡܪܐ ܝܠܗ ܒܪܘܢܐ ܕܐܢܫܐ ܠܝܬ ܠܗ ܫܘܦܐ ܕܪܝܫܗ ܡܬܒ ܠܗ. ܘܗܘ ܐܠܗܐ ܕتجسد ܥܒܕ ܠܗ، ܒܚܙܝܐ ܝܘܚ ܟܦ ܠܗ ܘܚܘܠܠ ܠܗ ܐܩܠܐ ܕܬܠܡܝ̈ܕܐ. ܡܢܝ ܡܢܢ ܒܬ ܟܐܦ؟ ܠܐ ܩܕ ܚܠܠ ܐܩܠܐ ܕܚܕ ܓܘ ܐܚܪܢܐ، ܩܕ ܐܡܪ ܦܚܠ ܠܝ، ܐܢܐ ܦܚܘܠܘܟ ܝܘܢ ܐܘܦ ܐܢܬ ܦܚܠ ܠܝ. ܪܒܐ ܙܚܡܬ ܒܚܙܝܐ ܝܘܚ، ܠܐ ܝܠܗ؟ ܘܡܢܕܝ ܒܘܫ ܙܚܡܬ ܕܝ ܚܙܚ ܠܗ ܩܕ ܐܡܪܚ ܐܢܐ ܛܠܒܢ ܦܚܠܬܐ ܡܢܗ، ܘܐܠܐ ܐܢ ܡܐܬ ܠܗ ܛܠܒܢ ܦܚܠܬܐ. ܐܝܢܐ شرط ܝܠܗ ܛܠܒܢ ܦܚܠܬܐ. ܠܐ ܡܦܠܚ ܚܘܪ ܡܢ ܩܒܪܗ. ܒܚܙܝܐ ܝܘܚ ܕܚܟܝ ܚܙܐ ܒܝܘ ܕܚܠܐ ܫܘܠܐ. ܘܐܚܢܢ ܝܐ ܡܪܚ ܝܘܚ ܡܫܝܚܝ̈ܐ، ܗܐ؟ ܟܐ ܟܠܚ ܝܐ ܡܪܚ ܒܒܢ ܕܫܡܝܐ ܦܚܠ ܠܢ ܓܢܗ̈ܢ ܘܚܛܝܬ̈ܢ. ܗܕܝܐ ܡܪܚ ܘܩܡ ܚܕܟܐ ܦܚܠ ܠܢ ܓܢܗ̈ܢ ܘܚܛܝܬ̈ܢ، ܕܐܟܝ ܐܘܦ ܐܚܢܢ ܦܘܚܠ ܠܢ ܩܐ ܐܚܪ̈ܢܐ. ܐܠܗܐ ܒܐܡܪܐ ܩܕܡܝܐ ܛܠܒ ܠܗ. ܐܠܗܐ ܓܘ ܒܨܠܝܐ ܝܠܗ ܓܘܢ ܓܘ ܡܪܬ ܡܪܝܡ، ܟܠܝܐ ܠܐܟܐ ܐܠܗܐ ܓܘܢ ܒܐܡܪܐ ܝܠܗ ܩܐ ܡܢܝ ܛܠܒܘܝܐ؟ ܩܐ ܡܢܝ ܒܥܝܬ ܛܠܒܝܬ؟ ܐܢ ܡܪܝ ܥܒܕܝܫܘܥ ܠܐ ܝܠܗ ܒܝܕܥܝܐ ܩܕ ܐܢܬ ܕܓܘܠܐ ܝܘܬ، ܝܢ ܕܓܘܠܐ ܝܘܬ، ܐܝܢܐ ܐܢܐ ܒܝܕܥܝܐ ܝܘܢ ܩܕ ܐܚܬܘܢ ܠܐ ܝܬܘܢ ܕܘܙ ܗܡܙܘܡܐ. ܒܚܙܝܐ ܝܘܢ ܠܝܬܢ ܕܘܙܘܬܐ ܓܘܘܟܘܢ. ܐܠܗܐ ܒܚܙܝܐ ܝܠܗ ܚܕ ܚܕ ܡܢܢ، ܗܘ ܩܕܡܝܐ ܐܢܐ ܓܘܘܟܘܢ. ܐܠܗܐ ܒܚܙܝܐ ܝܠܗ ܡܘܚܒ̈ܝ. ܝܕܥ ܓܘ ܠܒܐ ܕܝܝ، ܓܘ ܠܒܐ ܕܝܘܟ ܡܘ ܐܝܬܢ. So ܐܗܐ ܡܟܦܬܐ ܕܓܢܐ. ܒܥܝܬ ܪܝܡܬ، ܪܡܘܬܐ ܟܐ ܐܬܝܐ ܒܡܟܦܬܐ ܕܓܢܐ. ܒܥܝܬ ܐܣܩܬ ܒܡܟܦܬܐ ܕܓܢܐ. ܝܘܚܢܢ ܡܥܡܕܢܐ ܐܡܝܪܗ ܒܪܢܫܐ ܠܐ ܡܨܐ ܫܩܠ ܡܢܕܝ ܐܠܐ ܦܐܫ ܝܗܒܐ ܩܐ ܕܝܗ ܡܢ ܐܠܗܐ. ܐܝܢܐ ܝܡܐ ܕܒܢܘܢ̈ܐ ܕܙܒܕܝ ܐܬܐ ܠܗ ܚܪܝܫܐ ܒܢܘܢ̈ܐ ܘܒܥܝܐ ܥܒܕܐ ܗܘܐ ܠܗܘܢ وزراء. ܩܐ ܒܘܬ ܕܐܗܐ ܚܕ ܡܢ ܗܡܙܡܬܝ ܬܢܢ، ܡܫܝܚܐ ܒܚܩܪܐ ܕܝܗ ܝܠܗ ܐܠܗܐ ܕܥܠ ܟܠ، ܝܠܗ كلمة الله، the word of God. ܕܗܘ ܐܡܝܪܗ ܗܘܐ ܒܗܪܐ ܗܘܐ ܠܗ ܒܗܪܐ. ܟܠ ܡܢܕܝ ܕܒܚܙܝܐ ܝܬܘܢ ܟܐ ܚܙܚ ܠܗ، ܘܕܠܐ ܚܙܚ ܠܗ، ܝܠܗ ܥܠܠ ܡܢ ܡܕܪܟܢܘܬܐ، comprehension ܕܝܢ، ܕܠܐ ܝܘܚ ܚܙܝܗ، ܟܠ ܡܢܕܝ ܡܫܝܚܐ ܝܠܗ ܒܪܝܗ. ܫܡܥ ܠܘܟܘܢ ܩܡ ܚܕܟܡܐ ܥܕܢܬ̈ܐ ܡܘܫܟܚ ܠܗܘܢ ܚܕܟܡܐ كواكب ܩܕ ܐܡܪܐ ܝܢܐ ܐܝܬܢ ممكن ܚܝܘܬܐ ܓܘܗ. ܐܝܢܐ ܡܢ ܕܫܡܥܝ ܗܘܐ ܚܒܪܐ ܐܡܪܐ ܒܥܝܐ ܠܢ ܟܡܐ ܡܠܝܘܢ̈ܐ ܕܫܢ̈ܐ ܩܕ ܡܛܚ ܐܠܗ. ܝܥܢܝ ܬܘܝ ܫܕܘܪܐ ܨܪܘܚܐ ܒܐܠܦ̈ܐ ܕܫܢ̈ܐ ܠܐ ܡܛܝ ܐܠܗ. ܐܗܐ علم ܕܒܪܢܫܐ ܒܐܡܪܐ ܝܠܗ. ܝܕܥܝܬܘܢ ܟܠ ܐܢܐ ܡܢܕܝܢ̈ܐ ܟܠܗ ܝܠܗ ܡܫܝܚܐ ܒܪܝܐ، ܘܨܠܝܬܘܢ ܥܘܡܩܐ ܕܝܡܝܬܐ، ܟܠ insect ܙܥܘܪܬܐ ܚܙܝܬܘܢ ܝܠܗ، insect ܙܥܘܪܬܐ ܚܙܝܬܘܢ ܝܠܗ، ܐܝ ܝܠܗ ܡܫܝܚܐ ܒܪܝܘܗ. ܘܗܘ ܡܫܝܚܐ ܕܝܠܗ ܗܕܟܐ خالق الكون، ܒܪܝܟ ܠܗ ܩܡ ܕܝܢ، ܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܐ، ܚܘܠܠ ܠܗ ܐܩܠܬ̈ܐ ܕܐܢܫܘܬܐ. ܐܬܐ ܠܝ ܩܕ ܥܒܕܢ ܚܠܡܬ، ܩܕ ܥܒܕܢ service ܩܐ ܕܝܘܟܘܢ. ܠܐ ܐܚܬܘܢ ܥܒܕܝܬܘܢ service. ܡܫܝܚܐ ܠܐ ܐܚܟܝ خدمة ܥܒܕ ܠܗ ܩܐ ܕܝܢ. ܫܒܘܩ ܡܢ خدمة ܕܝܗ، ܥܠ ܙܩܝܦܐ ܡܝܬ ܠܗ. ܡܝܬ ܠܗ ܒܘܬ ܚܛܪ ܕܝܝ ܘܒܘܬ ܚܛܪ ܕܝܘܟܘܢ. ܟܡܐ ܒܥܝ ܠܘܟܘܢ ܡܫܝܚܐ؟ ܟܡܐ ܒܥܝ ܠܢ ܡܫܝܚܐ؟ ܐܝܢܐ ܐܢܐ ܘܐܚܬܘܢ ܡܘܕܝ ܦܪܥܚ ܩܐ ܕܝܗ؟ So ܐܝ خدمة ܒܘܫ ܓܘܪܬܐ ܥܒܕܚ ܠܗ ܩܐ ܡܫܝܚܐ ܝܠܗ ܚܕܡܚ ܚܕ ܠܗܘ ܐܚܪܢܐ. ܚܕܡܬܢ، ܬܫܡܫܬܢ، ܚܠܡܬܢ ܚܕ ܩܐ ܕܗܘ ܐܚܪܢܐ ܝܕܥܝܬܘܢ ܡܘܕܝ ܝܠܗ؟ ܝܠܗ ܕܡܚܒܚ ܚܕ ܩܐ ܕܗܘ ܐܚܪܢܐ ܕܐܟܝ ܕܡܫܝܚܐ ܩܡ ܡܚܒ ܠܢ. ܦܚܠܚ ܚܕ ܩܐ ܕܗܘ ܐܚܪܢܐ ܕܐܟܝ ܕܡܫܝܚܐ ܩܡ ܦܚܠ ܠܢ. ܘܗܝ ܥܕܢܐ ܒܬ ܚܙܝܬܘܢ ܪܘܚܐ ܕܡܪܝܐ ܓܘܢ، ܘܐܠܗܐ ܗܡܙܘܡܐ ܓܘ ܠܒܘ̈ܬܐ ܕܝܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܨܘܡܘܟܘܢ. ܝܠܝ ܣܒܪܐ ܒܡܪܝܐ ܩܕ ܨܘܡܐ ܒܬ ܡܟܡܠܝܬܘܢ ܝܠܗ ܐܝܟ ܒܢܘܢ̈ܐ ܡܗܘܡܢ̈ܐ، ܐܝܟ ܕܐܢܝ ܐܒܗ̈ܬܢ 700 ܫܢ̈ܐ ܡܢ ܩܕܡ ܕܡܫܝܚܐ ܨܡ ܠܗܘܢ. ܨܘܡܐ ܕܢܝܢܘܝ̈ܐ ܠܐ ܝܗܘܐ ܐܢܢܩܝܐ ܐܝܟ ܨܘܡܐ ܡܪܢܝܐ. ܣܒܒ ܝܘܢܢ ܝܗܘܐ ܚܕ ܢܒܝܐ، ܐܝܢܐ ܡܫܝܚܐ ܝܠܗ ܐܠܗܐ. ܩܐ ܒܘܬ ܕܐܗܐ واجبܘܬܐ ܕܝܘܟܘܢ ܝܠܗ ܕܡܟܡܠܝܬܘܢ ܝܠܗ، ܘܐܝܟ ܕܐܡܝܪܝ ܕܘܣܬܩܘܢ، ܥܝܢܘܟܘܢ ܟܘܡܘܢ، ܒܬ ܚܙܝܬܘܢ، ܐܝܢܐ ܒܬܪ ܚܕܟܡܐ ܝܘܡܢ̈ܐ ܥܐܕܐ ܕܩܝܡܬܐ ܝܠܗ. ܐܢܐ ܬܠܬܐ ܫܒ̈ܬܐ ܥܒܪܢ ܨܘܡܐ. ܬܠܬܐ ܫܒ̈ܬܐ ܕܥܝܢܐ ܡܬܚܐ ܝܘܚ، ܝܘܡܐܝܬ ܒܚܙܝܐ ܝܘܚ ܫܒܬܐ ܥܒܪܐ. ܒܚܙܝܐ ܝܘܚ ܐܢ ܬܠܬܐ ܝܪ̈ܚܐ ܡܢ ܫܢܬܐ ܥܒܪܐ. ܐܕܝܐ ܒܬܪ ܚܕܟܡܐ ܚܙܝܬܘܢ ܐܚܬܘܢ ܒܥܒܕܐ ܪܫ ܫܢܬܐ. ܬܡܠ ܕܝܘܚ ܗܘܐ ܗܡܙܘܡܐ ܒܩܘܪܐ ܝܘܚ ܩܡܘ ܐܢܐ ܝܘܡܢ̈ܐ ܗܕܟܐ ܗܘܝ ܠܗܘܢ. ܠܐ ܥܓܒܝܬܘܢ ܐܕܝܐ ܚܙܝܬܘܢ ܩܕ ܝܘܡܢ̈ܐ ܓܠܕܘܬܐ ܒܪܚܛܐ ܝܢܐ. ܠܐ ܚܙܝܬܘܢ ܩܕ ܫܒܬܐ ܦܪܩ ܠܗ ܡܢ ܢܓܣܬܢ. ܝܕܥܝܬܘܢ ܩܡܘ ܝܢܐ. ܠܐ ܚܫܒܝܬܘܢ ܥܠ ܕܝܗ ܠܘܟܘܢ علماء ܐܡܪܝ فلك ܫܘܚܠܦ ܠܗ ܘܫܡܫܐ ܘܣܗܪܐ. ܠܐ ܡܘܚܒ̈ܝ. ܒܥܝܬܘܢ ܝܕܥܝܬܘܢ ܐܝܟܐ ܝܠܗ؟ ܩܡܘ ܝܢܐ ܝܘܡܢ̈ܐ ܒܟܪܝܐ؟ ܕܘܪܘܢ ܐܕܝܘܡ ܒܝܬܐ ܚܙܝܡܘܢ ܡܬܝ 24، ܩܪܝܡܘܢ ܒܝܗ. ܡܬܝ 24. ܒܬ ܚܙܝܬܘܢ ܡܫܝܚܐ ܗܡܙܘܡܐ ܝܠܗ ܒܣ ܕܐܗܐ. ܐܢܐ ܝܢܐ ܙܒܢ̈ܐ ܐܚܪ̈ܝܐ ܐܚܬܘܢ ܥܒܪܐ ܝܬܘܢ ܓܘܝܗܝ، ܐܢܐ ܥܒܪܐ ܝܘܢ ܓܘܝܗܝ. ܝܠܗ ܪܒܐ ܩܘܪܒܐ ܡܫܝܚܐ ܩܕ ܒܐܬܝܐ. ܒܐܡܪܐ ܒܝܘܡܢ̈ܐ ܐܚܪ̈ܝܐ، ܝܘܡܢ̈ܐ ܒܬ ܦܝܫܝ ܡܘܟܪܝܐ ܒܘܬ ܚܛܪ ܕمؤمنين، ܒܘܬ ܚܛܪ ܕܓܘܒܝ̈ܐ. ܡܘܕܝ ܝܠܗ ܚܛܝܬܐ ܓܘ ܥܠܡܐ؟ ܐܠܗܐ ܝܘܡܢ̈ܐ ܡܟܪܘܝܐ ܩܕ ܓܠܕܐ ܐܬܐ ܒܪܘܚܗ. ܝܘܡܢ̈ܐ ܦܝܫܐ ܝܢܐ ܡܘܟܪܝܐ، ܘܐܚܢܢ ܒܚܙܝܐ ܝܬܘܢ ܒܐܟܠܐ ܘܒܫܬܝܐ ܘحفلات ܝܢܐ ܘܪܩܕܐ ܝܢܐ ܘܙܡܪܐ ܝܢܐ. ܐܝܟ ܝܘܡܢ̈ܐ ܕܢܘܚ. ܒܪܢܫܐ ܕܝܘܡܢ̈ܐ ܐܚܪ̈ܢܐ. ܢܘܚ ܡܣܟܢܐ ܟܠ ܝܘܡ ܚܝܐ ܒܘܩܐ. ܝܐܒܐ ܬܘܒܘܢ ܛܠܥ ܐܠܗܐ ܚܪܩ ܠܗ ܕܘܢܝܐ. ܐܢܫ̈ܐ ܒܚܡܪܐ ܘܒܓܢܕܘܪܐ ܘܒܫܩܠܐ ܒܟܬܬ̈ܐ ܒܟܝܦܐ، ܐܕܝܘܡ ܙܐ ܩܘ ܙܒܢܐ. ܐܠܗܐ ܡܟܪܘܝܐ ܝܠܗ ܐܢܐ ܝܘܡܢ̈ܐ، ܣܒܒ ܩܘܪܒܢܐ ܐܬܝܬܐ ܕܒܪܘܢܗ. ممكن ܐܕܝܘܡ ܝܠܗ، ممكن ܩܘܕܡܐ ܝܠܗ، ممكن ܒܬܪ ܚܕܐ ܫܒܬܐ ܝܠܗ. ܟܡܐ ܡܢܢ ܝܘܚ ܚܙܐ. So ܒܘܬ ܕܐܗܐ ܐܝܬ ܠܝ ܣܒܪܐ ܒܡܪܝܐ ܩܕ ܐܚܢܢ ܟܠܚ ܡܗܘܡܢ̈ܐ ܗܠ ܕܗܘ دقيقة ܐܚܪܝܐ.